ܟܘܠܓܝ ܐܕܡ، ܣܕܪܐ 11 ܝܘܠܦܢܝܐ، ܡܠܘܐܐ ܕܡܢܝܘܬܐ. ܡܛܐ ܠܢ ܕܪܫܐ ܕ1:6. ܕܘܪܫܐ ܐܝܬܠܢ، ܐܝܬܠܢ ܕܘܪܫܐ ܘܐܡܪ ܠܢ ܡܫܟܚ ܡܢܝܢܐ ܕܪ̈ܫܘܬܐ ܘܐܠܥ̈ܐ ܘܦܬܘܬ̈ܐ ܘܫܪܪܬܐ ܡܢ ܬܪܝܨܘܬ ܩܢܘܢ ܕܐܘܝܠܪ. ܐܝܬܠܢ ܫܘܐܠ 2، 1، 2، 3، 4، 5، 6. ܐܠܥ̈ܐ 9 ܘܪ̈ܫܘܬܐ ܦܬܘܬ̈ܐ 5. ܩܢܘܢ ܕܐܘܝܠܪ، ܪ̈ܫܘܬܐ ܒܨܪ ܐܠܥ̈ܐ ܝܬܪ ܦܬܘܬ̈ܐ ܫܘܐ 2. ܐܝܕܢ 2 ܫܘܐ 2، ܐܝܕܢ ܬܪܝܨܬܐ ܝܠܗ. ܫܘܐܠ 3، ܐܝܬܠܢ ܡܢܝܢܐ ܕܪ̈ܫܘܬܐ 1، 2، 3، 4، 5، 6، ܘܐܠܥ̈ܐ 10، ܐܢܐ 5 ܘ5 ܐܠܬܚ 10، ܘܦܬܘܬ̈ܐ 5 ܘ1 ܐܠܬܚ 6. ܡܢ ܩܢܘܢ ܬܪܝܨܘܬ ܕܐܘܝܠܪ، ܪ̈ܫܘܬܐ ܒܨܪ ܐܠܥ̈ܐ ܝܬܪ ܦܬܘܬ̈ܐ ܫܘܐ 2، ܐܝܕܢ 2 ܫܘܐ 2. ܐܬܚ ܣܘܐܠ 4، ܪ̈ܫܘܬܐ 10، ܐܢܐ 4 ܘ1 5، ܘ4 ܘ1 5، ܐܢܐ 10. ܐܠܥ̈ܐ ܗܪ ܗܕܟ 20، ܘܦܬܘܬ̈ܐ 12. ܡܢ ܩܢܘܢ ܬܪܝܨܘܬ ܕܐܘܝܠܪ، ܐܝܕܢ 2 ܫܘܐ 2. ܣܘܐܠ ܕ5 ܒܐܡܪܐ ܝܘܪܟܐ ܕܩܛܪܐ. ܝܘܪܟܐ ܕܩܛܪܐ ܣܒܝܗ ܡܬܝܚܐ، ܝܘܪܟܐ 8 ܣܢܬܝܡܬܪ، ܦܬܝܘܬܐ 4 ܣܢܬܝܡܬܪ، ܘܪܡܘܬܐ 12. ܡܬܚ ܠܗ ܓܘ ܩܢܘܢ ܕܝܘܪܟܐ ܕܩܛܪܐ، D ܡܪܒܥܐ ܫܘܐ H ܡܪܒܥܐ ܝܬܪ W ܡܪܒܥܐ ܝܬܪ L ܡܪܒܥܐ. D ܝܘܪܟܐ ܕܩܛܪܐ، H ܪܡܘܬܐ، ܘW ܦܬܘܬܐ، ܘL ܝܘܪܟܐ. ܡܬܚ ܠܗ ܟܠܗ ܡܪܒܥܬܐ ܘܟܘܢܫܝ، 244 ܥܩܪܐ ܕܝ ܩܘܪܒܐܝܬ ܒܠܛܐ ܠܢ 15. ܐܝܬܠܢ ܣܘܐܠ ܕ6، ܘܠܐ ܐܡܪ ܠܢ ܪܡܘܬܐ ܕܣܒܝܗ ܡܬܝܚܐ ܒܐܝ ܪܡܘܬܐ. ܝܘܪܟܐ 10 ܘܦܬܝܘܬܐ 6 ܘܝܘܪܟܐ ܕܩܛܪܐ 13 ܣܢܬܝܡܬܪ. ܝܘܪܟܐ ܕܩܛܪܐ ܐܝܬܠܢ، ܐܝܕܢ ܡܢ ܦܠܛܚ ܐܟܐ ܪܡܘܬܐ H. ܐܝܬܠܢ ܡܬܚ ܠܗ ܡܪܒܥܬܐ، ܦܠܛܚ ܫܘܝܘܬܐ ܕH، ܦܠܛܐ ܠܢ ܩܘܪܒܐܝܬ 33. ܐܬܚ 1:7 ܝܠܗ ܓܘܬܬܐ. ܓܘܬܬܐ ܝܠܗ ܟܢܘܫܬܐ ܡܢ ܢܘܩܙ̈ܐ ܐܬܝܪ̈ܝܐ، ܐܢܝ ܢܦܠܝ ܥܪܩܘܬܐ ܒܝܕ ܡܢ ܟܠܢ ܘܩܨܬܐ ܐܝܐ ܝܠܗ ܓܘܬܐ. ܐܝܬܠܢ ܩܢܛܪܘܢ، ܐܝ ܕܝܠܗ ܝܠܗ ܢܩܨܬܐ ܕܢܦܠܝ ܥܪܩܘܬܐ ܒܝܕ ܡܢ ܟܠܝܗܝ، ܢܩܙܐ ܕܓܘܬܐ. ܡܚܢ ܐܝܬܠܢ ܦܠܓܐ ܩܛܪܐ، ܕܝܠܗ ܪܚܩܘܬܐ ܒܝܢ ܢܩܨܬܐ ܥܠ ܚܘܕܪܐ ܕܓܘܬܐ، ܪܚܩܘܬܐ ܒܝܢ ܩܢܛܪܘܢ ܢܩܨܬܐ ܥܠ ܓܘܬܐ. ܚܘܕܪܐ ܪܒܬܐ، ܐܝ ܚܘܕܪܐ ܒܘܫ ܪܒܬܐ ܓܘ ܓܘܬܐ ܝܠܗ ܚܘܕܪܐ ܪܒܬܐ. ܐܝܬܠܢ ܩܢܘܢ ܥܓܪܐ ܕܓܘܬܐ ܝܠܗ V 4/3 ܦܐ R ܡܩܦܣܐ. ܗܘܠܗ ܝܠܢ ܛܘܦܣܐ ܩܕܡܝܐ، ܓܘܬܐ، ܗܘܠܗ ܡܪܐ ܦܠܓܐ ܩܛܪܐ ܕܝܗ 9 ܣܢܬܝܡܬܪ، ܒܝܡܢ ܥܓܪܐ. ܐܝܕܢ R ܝܠܗ 9 ܣܢܬܝܡܬܪ. ܒܝܡܢ V، 4/3 ܦܐ R ܡܩܦܣܐ، R ܝܠܗ 9، ܡܪܒܥ ܕܝܗ ܦܝܫܐ 972 ܦܐ، ܦܐ ܣܢܬܝܡܬܪ ܡܩܦܣܐ. ܐܝܬܠܢ ܒܝܬ، ܗܘܠܗ ܡܪܐ ܥܓܪܐ ܕܓܘܬܐ، ܥܓܪܐ ܕܝܗ، ܒܝܡܢ ܩܛܪܐ ܕܓܘܬܐ، ܥܓܪܐ ܕܝܗ 972 ܦܐ ܣܢܬܝܡܬܪ ܡܩܦܣܐ. ܥܓܪܐ ܗܘܠܗ ܝܠܢ ܒܝܡܢ ܩܛܪܐ D. ܡܢ ܥܓܪܐ ܡܦܠܛܚ R، ܡܢ ܥܓܪܐ ܕܓܘܬܐ ܕܝܗ ܦܐ، 3 ܦܐ R ܡܩܦܣܐ، ܡܦܠܛܚ R، ܡܢ R ܡܦܠܛܚ D، D ܝܠܗ 2 R. ܥܩܪܐ ܡܩܦܣܐ ܬܪܘܝ ܣܒܒ̈ܐ، R ܦܠܛܐ 972، R ܦܠܛܐ ܠܢ 9. ܐܝܕܢ D ܡܘܫܘܝ 2 ܓܗ̈ܐ 9 ܦܠܛܐ ܠܢ 18. ܝܥܢܝ ܡܢ V ܕܝܠܗ ܝܠܗ 972 ܦܐ، ܦܐ ܕܐܙܠ ܡܢ ܦܐ، 972 ܦܝܫܐ ܠܢ 792 ܦܠܛܐ ܠܢ 9. ܓܡܠ ܐܝܬܠܢ، ܗܘܠܗ ܡܪܐ ܥܓܪܐ ܕܦܠܓܐ ܕܓܘܬܐ، ܘR ܝܠܗ 4. ܐܝܕܢ ܡܢ ܕܐܝܐ ܡܘ ܦܝܫܐ ܠܢ؟ 2/3 ܦܐ R ܡܩܦܣܐ، ܥܓܪܐ ܕܓܘܬܐ ܝܠܗ 4/3، ܦܠܓܐ ܕܥܓܪܐ ܕܓܘܬܐ ܝܠܗ 2/3 ܦܐ R ܡܩܦܣܐ. R ܐܝܬܠܢ ܝܠܗ 4، ܐܝܕܢ ܡܘ ܦܝܫܐ؟ 128 ܦܐ، ܩܘܪܒܐܝܬ 128 ܥܠ 3 ܦܐ ܣܢܬܝܡܬܪ ܡܩܦܣܐ. 4، 128 ܦܐ ܣܢܬܝܡܬܪ ܡܩܦܣܐ. ܐܝܬܠܢ ܛܘܦܣܐ ܬܪܝ، ܗܘܠܗ ܡܪܐ ܠܢ ܥܝܢܐ ܕܗܒܪ ܚܝܘܐ ܓܘ ܝܡܐ ܘܥܝܢܐ ܕܪܘܝܚܐ ܩܕ ܡܨܐ ܡܢ ܚܙܝܬܐ ܡܨܐ ܗܒܪ ܩܠܝܠ ܦܪܣܬܐ ܓܘ ܥܘܡܩܐ ܕܝܡܬܐ ܘܡܛܐ ܒܘܬ ܥܝܢܐ ܕܗܒܪ ܩܕ ܗܘܝܐ ܓܘܬܐ ܩܛܪܐ ܟܡܠܐ 25 ܒܥܕܢܐ ܕܡܛܐ ܩܛܪܐ ܕܒܪܢܫܐ 2.5. ܐܝܬܠܢ ܒܪܢܫܐ ܝܠܗ 2.25 ܩܛܪܐ ܕܝܗ. ܐܝܕܢ ܟܡܠܐ ܥܓܪܐ ܕܥܝܢܐ ܕܒܪܢܫܐ ܩܘܪܒܐܝܬ 8.18 ܣܢܬܝܡܬܪ ܡܩܦܣܐ. ܐܝܬܠܢ ܕܗܒܪ ܝܠܗ 25، D ܩܛܪܐ ܕܝܗ ܒܥܝ ܥܓܪܐ، ܐܝܕܢ ܦܠܛܚ R ܝܠܗ ܦܠܓܐ ܕD 12.5، ܡܬܚ ܠܗ ܩܘܪܒܐܝܬ ܦܠܛܐ 8183، ܝܥܢܝ 1000 ܓܗ̈ܐ ܒܘܫ ܪܒܐ ܡܢ ܥܓܪܐ ܕܥܝܢܐ ܕܒܪܢܫܐ. ܐܝܬܠܢ ܫܛܝܚܘܬܐ ܕܓܘܬܐ، ܐܝ ܫܩܠܢ ܗܠ ܕܝ ܥܓܪܐ ܕܝܗ ܐܝܬܠܢ ܫܛܝܚܘܬܐ ܝܠܗ ܦܐ R ܡܪܒܥܬܐ. ܩܢܘܢ ܫܛܝܚܘܬܐ ܕܓܘܬܐ ܝܠܗ 4 ܦܐ R ܡܪܒܥܬܐ. ܓܘܬܐ. ܐܝܬܠܢ ܛܘܦܣܐ ܕܬܠܬܐ، ܡܫܟܚ ܫܛܝܚܘܬܐ. ܐܝܬܠܢ ܩܛܪܐ 10 سنتيمتر، ܒܝܡܢ ܫܛܝܩܘܬܐ. إذن R ܦܠܓܐ ܕܝܗ 5، ܗܝ ܐܠܦ. إذن قانون ܫܛܝܩܘܬܐ pi، 4 pi R ܡܪܒܥܬܐ، ܐܝܬܠܢ 5، ܩܛܪܐ ܡܪܒܥܐ ܒܘܬ 4، 25 ܒܘܬ 4، 100 pi سنتيمتر ܡܪܒܥܐ. ܒܝܬ، ܒܝܡܢ ܥܩܪܐ ܗܘܠܗ ܝܢܐ ܫܛܝܩܘܬܐ ܕܓܘܬܐ، ܡܢ ܫܛܝܩܘܬܐ ܕܓܘܬܐ ܡܦܠܛܚ R، R ܡܦܠܚܚ ܠܗ ܓܘ ܥܩܪܐ، ܥܩܪܐ ܕܝܗ pi، ܬܐܙܐ ܡܢ pi، ܦܠܓ 4 ܬܪܘܝ ܨܘܒ̈ܐ، إذن 36، R ܡܪܒܥܐ 36. إذن R ܝܠܗ 6. ܡܬܚ ܠܗ ܓܘ قانون ܥܩܪܐ ܕܓܘܬܐ، R ܕܝܢ ܝܠܗ 6. ܟܡܐ ܦܝܫܐ ܠܢ؟ 288 سنتيمتر ܡܪܒܥܐ. ܓܡܠ، ܡܫܟܚ ܫܛܝܩܘܬܐ ܕܓܘܬܐ، ܫܛܝܩܘܬܐ ܕܚܘܕܪܐ ܪܒܬܐ. ܐܟܐ ܐܝܬܠܢ ܫܛܝܩܘܬܐ ܕܚܘܕܪܐ، ܫܛܝܩܘܬܐ ܕܓܘܬܐ. ܡܢ ܫܛܝܩܘܬܐ ܕܚܘܕܪܐ ܡܦܠܛܚ ܫܛܝܩܘܬܐ ܕܓܘܬܐ. ܫܛܝܩܘܬܐ ܕܓܘܬܐ ܝܠܗ pi R ܡܪܒܥܐ. إذن ܐܟܐ ܐܝܬܠܢ pi، ܬܐܙܐ ܡܢ pi، R ܡܪܒܥܐ ܫܘܐ 4، إذن R ܫܘܐ 2. ܐܝܢ ܦܠܛܠܢ R، ܕܝܗ ܒܬ ܐܬܚ ܫܛܝܩܘܬܐ ܕܓܘܬܐ ܕܝܠܗ S ܫܘܐ 4 pi R ܡܪܒܥܬܐ. ܡܢ ܫܛܝܩܘܬܐ ܕܓܘܬܐ ܡܦܠܛܚ ܫܛܝܩܘܬܐ ܕܓܘܬܐ، ܡܢ ܫܛܝܩܘܬܐ ܕܚܘܕܪܐ ܫܛܝܩܘܬܐ ܕܓܘܬܐ. إذن S ܫܘܐ 4 pi 2 ܡܪܒܥܬܐ. ܟܡܐ ܦܠܛܐ ܠܢ؟ 16 pi سنتيمتر ܡܪܒܥܬܐ. سنتيمتر، ܚܕܝܘܬܐ ܕܝܢ ܝܠܗ سنتيمتر، إذن سنتيمتر ܡܪܒܥܬܐ. ܘܐܡܪܐ ܡܫܟܚ ܫܛܝܩܘܬܐ ܕܓܘܬܐ، ܫܛܝܩܘܬܐ ܕܚܘܕܪܐ ܪܒܬܐ. ܝܥܢܝ ܡܢ ܫܛܝܩܘܬܐ ܕܚܘܕܪܐ ܡܦܠܛܚ ܫܛܝܩܘܬܐ ܕܓܘܬܐ. ܐܝܬܠܢ 4 pi سنتيمتر ܡܪܒܥܐ، ܫܛܝܩܘܬܐ ܕܚܘܕܪܐ ܝܠܗ pi R ܡܪܒܥܐ، ܘܫܛܝܩܘܬܐ ܕܓܘܬܐ ܝܠܗ 4 pi R ܡܪܒܥܬܐ. ܡܢ ܫܛܝܩܘܬܐ ܕܓܘܬܐ ܕܝܠܗ 4 pi، ܫܘܐ pi R ܡܪܒܥܐ، pi ܡܢ pi، ܐܦ R ܡܪܒܥܐ ܫܘܐ 4، R ܫܘܐ 2. إذن S ܫܘܐ 4 pi R ܡܪܒܥܬܐ. ܡܬܚ ܠܗ ܫܘܦܐ 2، 2 ܡܪܒܥܬܐ 4 ܒܬ 4، 16. ܐܝܬܠܢ ܛܘܦܣܐ 3، ܘܠܐ ܗܘܝܠܢ ܦܠܓܐ ܩܛܪܐ 3، ܒܝܡܢ ܥܩܪܐ، ܡܬܚ ܠܗ ܫܘܦܐ ܕܦܠܓܐ ܩܛܪܐ، ܦܠܛܐ ܠܢ 792. ܐܝܡܢ ܕܝܠܗ ܦܠܓܐ ܩܛܪܐ 3، ܐܝܡܢ ܕܝܠܗ ܦܠܓܐ ܩܛܪܐ 9، ܚܙܚ ܥܩܪܐ ܕܝܢ ܟܡܐ ܕܗܘܐ، ܡܬܚ ܠܗ 3 ܡܩܦܣܐ، ܟܡܐ ܦܝܫܐ ܠܢ؟ 27 ܓܗ̈ܐ ܒܘܫ ܓܘܪܬܐ ܡܢ ܐܝܡܢ ܕܝܢܐ ܦܠܓܐ ܩܛܪܐ 3، ܦܠܓܐ ܩܛܪܐ 9. ܐܝܬܠܢ ܐܘܐ ܐܣܟܝܡܐ ܕܓܘܫܡܐ ܡܪܟܒܐ. ܐܝܬܠܢ ܘܗܘܝܠܢ ܛܘܦܣܐ ܕܒܬܪܗ ܓܘܫܡܐ ܡܪܟܒܐ. ܐܢ ܐܬܚ ܚܪܬܐ ܒܡܘ ܓܘܫܡܐ ܝܠܗ، ܐܝܬܠܢ ܦܠܓܐ ܕܓܘܬܐ ܡܢ ܕܚܪܝܛܐ. ܦܠܓܐ ܕܓܘܬܐ ܡܢ ܕܚܪܝܛܐ. ܐܬܚ ܩܢܘܢ ܕܝܗ، ܫܛܝܩܘܬܐ ܕܚܪܝܛܐ ܝܠܗ S pi R L. S ܝܠܗ ܫܛܝܩܘܬܐ ܕܚܪܝܛܐ، pi R ܝܠܗ ܦܠܓܐ ܩܛܪܐ، L ܝܠܗ ܪܡܘܬܐ ܓܒܢܝܬܐ. ܪܡܘܬܐ ܓܒܢܝܬܐ ܕܝܠܗ ܕܝܠܗ 25 ܘܦܪܩ ܩܛܪܐ ܝܠܗ 7. ܥܓܪܐ ܕܚܪܝܛܐ ܝܠܗ 1 ܥܠ 3 ܦܐܝ R ܡܪܒܥܬܐ H. ܐܝܕܢ ܚܪܝܛܐ، ܫܛܝܚܘܬܐ ܕܚܪܝܛܐ ܡܘܫ ܗܘܐ؟ ܦܐܝ R L. ܐܝܬܠܢ R ܕܝܢ ܝܠܗ 7، L ܕܝܢ 25، R ܝܠܗ 7 ܣܢܬܝܡܬܪ، ܘܪܡܘܬܐ ܓܒܢܝܬܐ ܝܠܗ 25 ܕܐܟܝ ܕܝܢ ܡܒܝܘܢܐ ܓܘ ܪܘܫܡܐ. ܟܡܐ ܦܠܛܐ ܠܢ؟ 175 ܦܐܝ ܣܢܬܝܡܬܪ ܡܩܦܣܐ. ܐܬܚ ܕܦܠܓܐ ܕܓܘܬܐ. ܫܛܝܚܘܬܐ ܕܓܘܬܐ ܝܠܗ 4 ܦܐܝ R ܡܪܒܥܐ. ܦܠܓܐ ܕܓܘܬܐ ܦܠܓܐ ܕܓܘܬܐ ܝܠܗ 2 ܦܐܝ R ܡܪܒܥܬܐ. ܐܝܕܢ ܦܠܓܐ ܕܩܛܪܐ ܝܠܗ 7، ܡܪܒܥܬܐ ܕܝܗ ܦܝܫܐ، ܡܪܒܥܬܐ ܕܝܗ ܝܠܗ 49 ܒܘܬ 2، ܦܠܛܐ ܠܢ 98 ܦܐܝ ܣܢܬܝܡܬܪ ܡܪܒܥܐ. ܝܠܗ ܫܛܝܚܘܬܐ ܣܢܬܝܡܬܪ ܡܪܒܥܬܐ. ܫܛܝܚܘܬܐ ܟܐ ܝܠܗ ܠܗ ܣܢܬܝܡܬܪ ܡܪܒܥܬܐ. ܐܝܬܠܢ ܬܪܘܝ ܓܘܫܡܐ ܡܘ ܦܝܫܝ، ܝܠܗ ܓܘܫܡܐ ܡܪܟܒܐ، ܫܩܠܢ ܫܛܝܚܘܬܐ ܕܚܪܝܛܐ ܒܓܢܗ، ܘܫܛܝܚܘܬܐ ܕܦܠܓܐ ܕܓܘܬܐ ܒܓܢܗ. ܐܝܕܢ ܟܘܢܫ ܬܪܘܝ، ܕܥܒܪܚ ܫܛܝܚܘܬܐ ܕܓܘܫܡܐ ܡܪܟܒܐ، ܫܘܐ ܫܛܝܚܘܬܐ ܕܚܪܝܛܐ، ܝܬܝܪ ܫܛܝܚܘܬܐ ܕܦܠܓܐ ܕܓܘܬܐ. ܐܝܕܢ ܫܛܝܚܘܬܐ ܕܚܪܝܛܐ ܝܬܝܪ ܫܛܝܚܘܬܐ ܕܦܠܓܐ ܕܓܘܬܐ. ܘܟܡܐ ܦܝܫܐ ܠܢ؟ 157، 175 ܝܬܝܪ 98، ܦܠܛܐ ܠܢ ܩܘܪܒܐܝܬ 273، 273 ܦܐܝ ܣܢܬܝܡܬܪ ܡܪܒܥܐ، ܣܢܬܝܡܬܪ ܡܪܒܥܐ. ܐܝܕܢ ܫܛܝܚܘܬܐ ܕܝܗ ܟܡܐ ܦܝܫܐ ܠܢ؟ 273 ܦܐܝ ܣܢܬܝܡܬܪ ܡܪܒܥܐ. ܐܦ ܫܛܝܚܘܬܐ ܕܚܪܝܛܐ ܝܠܗ ܡܪܒܥܐ، 175 ܦܐܝ ܣܢܬܝܡܬܪ ܡܪܒܥܐ. ܬܢܚ ܠܗ ܛܘܦܣܐ، ܐܝܬܠܢ ܓܘܫܡܐ ܡܪܟܒܐ، ܦܠܓܐ ܕܓܘܬܐ ܝܬܝܪ ܚܪܝܛܐ. ܫܛܝܚܘܬܐ ܕܚܪܝܛܐ ܝܠܗ ܦܐܝ R L. R ܦܠܓܐ ܕܩܛܪܐ، L ܫܛܝܚܘܬܐ، ܪܡܘܬܐ ܓܒܢܝܬܐ. ܐܝܕܢ R ܕܝܢ ܝܠܗ 25، ܕܐܟܝ ܕܝܢ ܡܒܝܘܢܐ ܓܘ ܪܘܫܡܐ، 25 ܘܦܠܓܐ ܕܩܛܪܐ ܝܠܗ 7. ܐܝܕܢ 7 ܒܘܬ 25، 175 ܣܢܬܝܡܬܪ ܡܪܒܥܐ. ܕܦܠܓܐ ܕܓܘܬܐ 2 ܦܐܝ R ܡܪܒܥܬܐ، ܘܕܓܘܬܐ ܐܝܬܠܢ 4 ܦܐܝ R ܡܪܒܥܬܐ. ܐܝܕܢ ܦܠܓܐ ܕܓܘܬܐ 2 ܦܐܝ R. ܐܝܕܢ ܦܠܓܐ ܕܩܛܪܐ ܐܝܬܠܢ 7 ܡܪܒܥܬܐ، ܦܝܫܐ ܠܢ 49 ܒܘܬ 2، 98 ܣܢܬܝܡܬܪ ܡܪܒܥܬܐ. ܐܝܐ ܟܠ ܚܕ ܒܓܢܗ ܕܝܗ ܫܛܝܚܘܬܐ ܕܓܘܫܡܐ ܡܪܟܒܐ ܝܠܗ ܦܠܓܐ ܕܓܘܬܐ ܝܬܝܪ ܚܪܝܛܐ. ܫܛܝܚܘܬܐ ܕܓܘܫܡܐ ܡܪܟܒܐ ܝܬܝܪ ܫܛܝܚܘܬܐ ܕܚܪܝܛܐ. ܫܛܝܚܘܬܐ ܕܚܪܝܛܐ ܝܬܝܪ ܫܛܝܚܘܬܐ ܕܦܠܓܐ ܕܓܘܬܐ. ܕܚܪܝܛܐ 175، ܕܓܘܬܐ 98، ܦܠܓܐ ܕܓܘܬܐ ܐܝܕܢ ܟܘܢܫܝܗܝ 273 ܦܐܝ ܣܢܬܝܡܬܪ ܡܪܒܥܬܐ. ܐܝܬܠܢ ܫܩܠܢ ܫܛܝܚܘܬܐ ܕܥܩܪܐ ܕܓܘܫܡܐ ܡܪܟܒܐ. ܡܢ ܥܩܪܐ ܕܝܡܘ ܝܠܗ ܕܓܘܬܐ ܝܠܗ 4، 3 ܦܐ ܪܡ ܩܦܣܐ، ܦܠܓܐ ܕܓܘܬܐ ܟܡܐ ܦܝܫܐ ܠܢ؟ 2. ܐܝܐ ܐܝܬܠܢ ܥܩܪܐ ܕܓܘܫܡܐ ܡܪܟܒܐ. ܟܡܐ ܝܠܗ ܦܠܓܐ ܩܛܪܐ ܕܝܢ؟ ܝܠܗ 7 ܣܢܬܝܡܬܪ. ܦܠܓܐ ܩܛܪܐ ܝܠܗ 7 ܣܢܬܝܡܬܪ. ܐܝܕܢ ܟܡܐ ܦܝܫܐ ܠܢ؟ 7 ܡܩܦܣܐ ܒ2 ܥܠ 3، ܦܠܛܢ 680 ܥܠ 3 ܣܢܬܝܡܬܪ. ܣܢܬܝܡܬܪ ܡܩܦܣܐ. ܥܩܪܐ ܦܠܓܐ، ܥܩܪܐ ܦܠܓܐ ܕܓܘܬܐ. ܥܩܪܐ ܦܠܓܐ ܕܓܘܬܐ. ܐܬܚ ܥܩܪܐ ܕܚܪܝܛܐ. ܡܘ ܐܝܬܠܢ ܥܩܪܐ ܕܚܪܝܛܐ؟ ܩܢܘܢ ܕܪܡܘܬܐ. ܐܝܕܢ ܡܘ ܝܘܚ ܣܢܝܩܐ؟ ܝܘܚ ܣܢܝܩܐ H. ܡܢ H ܕܐܟܝ ܡܦܠܛܚ ܠܗ؟ ܒܩܢܘܢ ܦܝܬܓܘܪܣ. ܐܝܬܠܢ 25 ܒ7، ܝܬܪܐ 25، 1 ܥܠ 7، ܪܡܘܬܐ ܠܝܬܠܢ. ܡܢ ܩܢܘܢ ܦܝܬܓܘܪܣ ܡܨܚ ܡܦܠܛܚ ܪܡܘܬܐ ܕܚܪܝܛܐ. 25 ܡܪܒܥܬܐ ܫܘܐ 7 ܡܪܒܥܬܐ، ܝܬܪ H ܡܪܒܥܬܐ. ܐܝܕܢ H ܡܪܒܥܬܐ ܫܘܐ 25 ܒܨܪ 7 ܡܪܒܥܬܐ. ܟܡܐ ܦܠܛܢ H؟ 24. ܐܝܐ ܪܡܘܬܐ ܕܝܗ، ܪܡܘܬܐ ܕܚܪܝܛܐ ܝܠܗ 24. ܐܝܐ ܪܡܘܬܐ ܓܒܢܝܬܐ، ܐܝܐ ܪܡܘܬܐ ܕܝܗ. ܩܢܘܢ ܕܝܗ ܥܩܪܐ ܕܚܪܝܛܐ ܝܠܗ 1 ܥܠ 3 ܦܐ R ܡܪܒܥܐ H. ܦܐ R ܡܪܒܥܐ H. R ܐܝܬܠܢ 7، H ܡܦܘܠܛܐ ܠܢ 24. 7 ܦܐ ܒܘܬ 24. 7 ܡܪܒܥܬܐ ܒܘܬ 24 ܥܠ 3. ܟܡܐ ܦܝܫܐ ܠܢ؟ 392 ܦܐ ܣܢܬܝܡܬܪ ܡܪܒܥܐ. ܐܝܕܢ ܥܩܪܐ ܕܓܘܫܡܐ ܡܪܟܒܐ ܫܘܐ ܥܩܪܐ ܕܦܠܓܐ ܓܘܬܐ ܝܬܪ ܥܩܪܐ ܕܚܪܝܛܐ. ܐܝܕܢ 680 ܥܠ 3 ܝܬܪ 392 ܦܐ. ܘܦܠܛܢ ܩܘܪܒܐ. ܐܝܬܠܢ ܕܘܪܫܐ ܕ1.7، ܡܫܟܚ ܬܚܘܝܬܐ ܕܦܐ. ܐܝܬܠܢ ܥܩܪܐ ܕسؤال 2، ܥܩܪܐ ܦܠܓܐ ܕܓܘܬܐ، ܦܠܓܐ ܩܛܪܐ 11. ܗܪ ܗܕܟ سؤال 3، ܥܩܪܐ ܕܓܘܬܐ، ܦܠܓܐ ܩܛܪܐ 1. سؤال ܕ4، ܦܠܓܐ ܩܛܪܐ ܕܓܘܬܐ، ܥܩܪܐ 288 ܦܐ ܣܢܬܝܡܬܪ ܡܩܦܣܐ. سؤال ܕ5، ܡܐܟܘܠܬܐ، ܟܡܐ ܥܦܝܦܐ ܫܘܐ ܥܩܪܐ ܕܦܠܓܐ ܕܦܐܪܐ ܟܪܘ ܦܬܘܪ ܕܟܝܠܐ ܥܠ ܦܠܓܐ ܩܛܪܐ ܕܦܪܬܘܩܠܐ؟ ܐܟܐ ܠܐ ܝܠܗ ܡܚܕܝܕܐ ܠܢ، ܐܚܢܝ ܒܫܩܠܚ ܥܦܝܦܐ. ܗܘܪܡܢ ܥܦܝܦܐ، مثلا 2، 4، 3، 6، 5، 10. سؤال ܕ6، ܫܛܝܚܘܬܐ ܫܛܚܝܬܐ ܕܓܘܬܐ ܩܛܪܐ 16 ܣܢܬܝܡܬܪ. ܗܘܠܝܢ ܩܛܪܐ ܒܥܝ ܫܛܝܚܘܬܐ ܫܛܚܝܬܐ. سؤال ܕ7، ܫܛܝܚܘܬܐ ܫܛܚܝܬܐ ܕܓܘܬܐ، ܗܘܠܝܢ ܫܛܝܚܘܬܐ ܕܚܘܕܪܐ ܪܒܬܐ. سؤال ܕ8، ܥܩܪܐ ܕܓܘܬܐ، ܫܛܝܚܘܬܐ ܫܛܚܝܬܐ. ܗܘܠܝܢ ܫܛܝܚܘܬܐ ܫܛܚܝܬܐ، ܡܦܠܛܚ ܥܩܪܐ ܕܓܘܬܐ. ܐܝܬܠܢ سؤال 3، ܥܩܪܐ ܕܓܘܬܐ، ܦܠܓܐ ܩܛܪܐ 1 ܣܢܬܝܡܬܪ. ܕܐܟܝ ܦܠܛܚ ܥܓܪܐ ܕܓܘܬܬܐ، ܩܢܘܢ ܕܥܓܪܐ 4 ܬܠܬܐ ܦܐܝ R ܡܩܦܣܐ، ܦܠܓܐ ܩܛܪܐ ܝܠܗ 1، ܦܠܛܐ ܩܘܪܒܐܝܬ 4.33 ܦܐܝ ܣܢܬܝܡܬܪ ܡܩܦܣܐ. ܣܘܐܠ ܕܐܪܒܥܐ، ܦܠܓܐ ܩܛܪܐ ܕܓܘܬܬܐ ܥܓܪܐ 288 ܦܐܝ ܣܢܬܝܡܬܪ ܡܩܦܣܐ. ܒܥܝ ܡܢܢ ܦܠܓܐ ܩܛܪܐ، ܘܠܝܢ ܥܓܪܐ V، ܒܥܝ ܦܠܛܐ ܦܠܓܐ ܕܩܛܪܐ ܕܝܠܗ R. V ܗܘܠܗ ܠܢ 288 ܦܐܝ، 288 ܦܐܝ ܫܘܐ 4.33 ܦܐܝ R ܡܩܦܣܐ. ܦܐܝ ܕܐܙܠ ܡܢ ܦܐܝ، ܕܥܒܕܚ ܠܗ ܦܐܝ 3 ܥܠ 4 ܬܪܘܝ ܣܒܒ̈ܐ، ܘܫܩܠܚ ܥܩܪܐ ܡܩܦܣܐ ܬܪܘܝ ܣܒܒ̈ܐ، ܦܠܛܐ ܠܢ R ܝܠܗ 6 ܣܢܬܝܡܬܪ، ܝܠܗ ܝܘܪܟܐ، ܐܝܕܢ R ܝܠܗ 6 ܣܢܬܝܡܬܪ. ܐܝܬܠܢ ܣܘܐܠ ܬܪܝ، ܗܘܠ ܡܪ ܥܓܪܐ ܕܦܠܓܐ ܕܓܘܬܬܐ، ܥܓܪܐ ܕܦܠܓܐ ܕܓܘܬܬܐ، ܗܘܠܗ ܠܢ ܦܠܓܐ ܕܓܘܬܬܐ، ܘܩܛܪܐ ܕܝܗ ܝܠܗ 11، ܘܒܥܝ ܡܢܢ V. ܐܝܕܢ 2 ܥܠ 3 ܦܐܝ R ܡܩܦܣܐ، ܣܒܒ ܝܠܗ ܦܠܓܐ ܕܓܘܬܬܐ، ܓܘܬܬܐ 4 ܥܠ 3. 11 ܡܩܦܣܐ ܦܐܝ. ܦܠܛܐ ܫܘܝܬܐ ܩܘܪܒܝܬܐ. ܐܝܬܠܢ ܣܘܐܠ ܕܚܡܫܐ، ܐܡܪܢ ܫܩܠܚ ܚܕ ܦܠܓܐ ܩܛܪܐ 3 ܘܚܕ ܦܠܓܐ ܩܛܪܐ 6. ܕܦܠܓܐ ܕܦܪܬܘܩܠܐ ܘܦܠܓܐ ܕ2 ܥܠ 3. ܐܝܕܢ ܟܡܐ ܦܠܛܐ؟ 18. ܫܩܠܚ ܓܗܐ ܬܪܝ، ܟܡܐ ܦܠܓܐ ܩܛܪܐ ܕܝܢ؟ 6. ܐܝܕܢ ܟܡܐ ܦܠܛܐ ܩܘܪܒܐܝܬ؟ 144. ܝܥܢܝ ܚܙܚ ܓܗܐ ܩܕܡܝܬܐ ܕܝܠܗ 3، ܒܬ ܦܠܛܐ ܠܢ 18 ܦܐܝ، ܘܓܗܐ ܬܪܝ ܕܝܠܗ 6، ܚܕ ܓܗܐ 3، ܚܕ ܓܗܐ 6، ܦܠܛܐ ܠܢ 144. ܣܘܐܠ ܕܐܫܬܐ. ܫܛܝܚܘܬܐ ܫܛܚܝܬܐ ܠܓܘܬܬܐ ܩܛܪܐ 16 ܣܢܬܝܡܬܪ. ܩܛܪܐ D 16، ܝܥܢܝ D، D 16، R ܦܠܓܐ ܕܝܗ 8. ܗܘܠܝ ܠܢ ܫܛܝܚܘܬܐ ܫܛܚܝܬܐ، ܒܥܝ ܡܢܢ ܫܛܝܚܘܬܐ ܫܛܚܝܬܐ ܠܓܘܬܬܐ، ܗܘܠܝ ܠܢ ܩܛܪܐ. ܡܢ ܩܢܘܢ ܫܛܝܚܘܬܐ، H ܫܘܐ 4 ܦܐܝ R ܡܪܒܥܐ، R ܕܝܢ ܝܠܗ 8، 8 ܡܪܒܥܬܐ، ܐܝܕܢ ܦܠܛܐ ܠܢ 256 ܣܢܬܝܡܬܪ ܡܪܒܥܐ. ܣܒܒ ܝܠܗ ܫܛܝܚܘܬܐ ܣܢܬܝܡܬܪ. ܣܘܐܠ ܕܫܒܥܐ، ܫܛܝܚܘܬܐ ܫܛܚܝܬܐ ܕܓܘܬܬܐ، ܗܘܠܝ ܠܢ ܫܛܝܚܘܬܐ ܕܚܘܕܪܐ ܪܒܬܐ. ܫܛܝܚܘܬܐ ܕܚܘܕܪܐ ܪܒܬܐ ܝܠܗ 49 ܦܐܝ، ܘܒܥܝ ܡܢܢ ܫܛܝܚܘܬܐ ܫܛܚܝܬܐ ܕܚܘܕܪܐ، ܕܓܘܬܬܐ. ܐܝܐ ܕܓܘܬܬܐ، ܐܝܐ ܒܥܝ ܡܢܢ ܕܓܘܬܬܐ، ܐܝܐ ܕܚܘܕܪܐ. ܡܢܗ ܟܡܐ ܫܘܐ؟ R ܦܠܛܐ ܠܢ 7، ܐܝ 7 ܡܬܚ ܠܗ ܓܘ ܫܛܝܚܘܬܐ ܫܛܚܝܬܐ ܕܓܘܬܬܐ، ܦܠܛܐ ܩܘܪܒܐܝܬ 196 ܦܐܝ ܣܢܬܝܡܬܪ ܡܪܒܥܬܐ. ܣܘܐܠ ܬܡܢܝܐ. ܥܓܪܐ ܕܓܘܬܬܐ، ܫܛܝܚܘܬܐ ܫܛܚܝܬܐ، ܒܥܝ ܡܢܢ ܥܓܪܐ، ܗܘܠܝ ܠܢ ܫܛܝܚܘܬܐ ܫܛܚܝܬܐ. ܡܢ ܩܢܘܢ ܥܓܪܐ، ܡܢ ܩܢܘܢ ܫܛܝܚܘܬܐ ܡܦܠܛܚ R ܦܐܝ ܕܐܙܠ ܡܢ ܦܐܝ، ܦܠܛܢ ܫܘܝܘܬܐ ܕ R، ܩܘܪܒܐܝܬ 41، ܡܬܚ ܠܗ ܓܘ ܩܢܘܢ ܕܥܩܪܐ، ܦܠܛܐ ܩܘܪܒܐܝܬ ܫܘܝܘܬܐ ܕܝܗ، ܡܘܚܟܝ ܠܗ ܦܝܫܐ ܠܢ ܣܢܬܝܡܬܪ ܡܩܦܣܐ. ܣܢܬܝܡܬܪ ܡܩܦܣܐ. ܩܘܪܒܐܝܬ. ܡܢ ܩܢܘܢ ܫܛܝܩܘܬܐ ܡܦܠܛ ܠܢ R ܣܢܬܝܡܬܪ. ܡܢܗ ܡܦܠܛܚ، ܡܬܚ ܠܗ ܓܘ ܩܢܘܢ ܕܥܩܪܐ. ܡܢ ܫܛܝܩܘܬܐ ܡܦܠܛ ܠܢ R، ܡܥܒܪܚ ܩܢܘܢ ܕܥܩܪܐ، ܡܦܠܛܚ ܫܘܝܘܬܐ ܕܥܩܪܐ. ܕܪܣܐ ܕܐܬܐ ܒܫܩܠܚ ܩܛܥܝܬ̈ܐ ܚܘܕܪܢܝܐ ܘܩܫܬܬ̈ܐ.